ແຊບຄັກແຊບແນ່ ຊົດນ້ຳຈົນວ່າວິນພີ່ນ້ອງ ເພາະວ່າມັນແຊບຄັກ ແຕ່ວ່າບໍ່ໄດ້ໃສ່ຊາໃສ່ຫຍັງເດີ ຄືເພິ່ນວ່າເດີ. ມາເບິ່ງວ່າເຮົາເຮັດຈັ່ງໃດມັນຄ່ອຍແຊບປານນີ້. ມື້ນີ້ເຮົາເອົາປາບູ ທີ່ວ່າເປັນປາບູພັນປີຢູ່ໃນຊ່ອງຟິດຄ່ະພີ່ນ້ອງ ແລ້ວກໍປາສາລະພັດປາ ເບິ່ງດູພຸ້ນໆໆ ຢູ່ໃນຊິງພຸ້ນກໍມີຄ່ະພີ່ນ້ອງ. ເຮົາກໍມາຕຽມຕົ້ມຄ່ະ ມື້ນີ້ເຮົາວ່າເຮົາຊິຕົ້ມແບບແຊບໆຄ່ະ ໃສ່ໃບບັກຂາມອ່ອນ. ເຮົາກໍຕຽມຂ່າຕະໄຄ ແລ້ວກໍພວກບັກຂາມເນາະ ແຕ່ວ່າເປັນໃບບັກຂາມ ມື້ນີ້ເຮົາບໍ່ມີບັກຂາມປຽກ. ແລ້ວກໍນີ້ຄ່ະ ນີ້ຄ່ະ ມີສາມເກືອຄ່ະ ສາມເກືອຂອງເຮົານີ້ ມາລອງໃສ່ເບິ່ງແລ້ວແຊບຄັກຄ່ະພີ່ນ້ອງ. ນີ້ໆໆ ເອົາລົງໄປບໍ່ຫຼາຍເດ້ ໃສ່ພວກຂ່າຕະໄຄລົງໄປແລ້ວ ຫອມແດງລົງໄປ ກະທຽມລົງໄປ ແລ້ວກໍເອົາສາມເກືອລົງໄປຄ່ະ. ມື້ນີ້ເຮົາກໍເອົາໃບບັກຂາມອ່ອນມາລົງນຳ ເອົາປາລົງໄປ ຫຼັງຈາກນ້ຳເດືອດ ປ່ອຍໃຫ້ສຸກຄ່ະ ເຮົາຊິບໍ່ຄົນ. ຫຼັງຈາກນັ້ນຄ່ະ ໃສ່ເກືອລົງໄປຈັກໜ້ອຍ ນ້ຳປາລົງໄປຈັກນິດ ຜົງນົວລົງໄປຈັກໜ້ອຍຄ່ະ. ນີ້ລະຄ່ະ ຕົ້ມປາພັນປີໃສ່ໃບບັກຂາມອ່ອນຄ່ະພີ່ນ້ອງ. ເບິ່ງດູ ເບິ່ງດູ ເອົານ້ຳລົງໄປເຕັມຖ້ວຍ ເຕີມແລ້ວເຕີມອີກຄ່ະພີ່ນ້ອງ. ຂະໜາດປາພັນປີເດ້ພີ່ນ້ອງ ເປັນຫຍັງມັນຄືແຊບແທ້ວະນີ້ລະ? ເຮົາປຸງແຊບຫຼືມັນເປັນຈັ່ງໃດ? ແຕ່ວ່າຄິດວ່າຍ້ອນວ່າສາມເກືອນຳເດີຄ່ະ ມັນຈະຫອມ. ເບິ່ງດູ ຊົດນ້ຳ ເບິ່ງດູ ເບິ່ງດູ ຊົດນ້ຳ. ອັນນີ້ກໍມີແມ່ເປ້ງແດ່ຈັກໜ້ອຍຄ່ະ ບໍ່ໄດ້ໃສ່ຫຼາຍຄ່ະ. ຊົດຈົນວ່ານ້ຳຕົ້ມເບິດຖ້ວຍພຸ້ນລະຄ່ະພີ່ນ້ອງ. ກິນແລ້ວແລ້ວ ບັດນີ້ຄ້ານເອຄ້ານເອັນ ອີ່ມຫຼາຍຄ່ະພີ່ນ້ອງ.